ሰላም ለክሙ አኀውየ ወአኃትየ እፎ ሀሎክሙ። አነ እግዚአብሔር ይሰባሕ ደኅና ሀሎኩ ወአንትሙኒ ደኅና ከመ ትከውኑ ተስፋየ ውእቱ። እሺ፣ ሰላም ሰላም ክቡራትን ክቡራንን ተመልከትቲ መደብ ቋንቋ ግእዝ፣ ከመይ ኣለኹም? ብወገነይ ጽቡቕ ኣለኹ፣ ኣምላኽ ይመስገን። ንስኻትኩም እውን ጽቡቕ ከም እትህልዉ ተስፋ ይገብር። እምበኣርከስ ንሎሚ ኣዳሊናዮ ዘለና መደብ ነዚ ዝስዕብ ይመስል። ምሳና ጽንሑ። እሺ፣ እምበኣር ንሎሚ ኣደን ጓልን ዝገብርኡ ቃለ ምልልስ ኢና ክነቕርበልኩም። ሰላም ለእናንተ ይሁን የተወደዳችሁና የተከበራችሁ ተመልካቾቻችን፣ ለዛሬ አንዲት እናትና ልጅ የሚያወሩት ቃለ ምልልስ የምናቀርብላችሁ ይሆናል። መልካም ቆይታ። ዝርርብ ኣደ ምስ ጓል፣ ንግግር እናትና ልጅ። ኣደ ወይም ደግሞ እናት፦ ወለትየ ሐና አቅርቢ ለነ ማእደ። ሃና ጓለይ ማእዲ ኣቕርብልና። ወለትየ ሐና አቅርቢ ለነ ማእደ። ሃና ጓለይ ማእዲ ኣቕርብልና። ሃና ልጄ ማእዱን አቅርቢልን ትላለች እናት ማለት ነው። ሐና ደግሞ ኦሆ እምየ ባሕቱ ስምዖን እኁየ ጐንደየ ጥቀ። ኦሆ እምየ ባሕቱ ስምዖን እኁየ ጐንደየ ጥቀ። እሺ ኣደይ፣ ግና ስምዖን ሓወይ ደንጉዩ፣ ብጣዕሚ ደንጉዩ። እሺ እናቴ፣ ግን ስምዖን ወንድሜ በጣም ዘገየ። አማርኛ ደግሞ ማለት ነው። እናት ወይም ደግሞ ኣደ፦ ኀበ አይቴኑ ሖረ እኁኪ ወለትየ ሐና? ኀበ አይቴኑ ሖረ እኁኪ ወለትየ ሐና? ትግርኛ፣ ሓውኪ ናበይ ድዩ ኸይዱ ሃና ጓለይ? ወንድምሽ የት ነው የሄደ ልጄ ሐና? ሃና፦ ምስለ ወልደ ኤልያስ ሖሩ መንገለ ገራህትነ ብሂሎሙ። ምስለ ወልደ ኤልያስ ሖሩ መንገለ ገራህትነ ብሂሎሙ። ምስ ወዲ ኤልያስ ናብ ግራትና ገጾም ክንርኢ ኢና ኢሎም ከይዶም፣ ናብኡ ከይዶም፣ ናብ ግራትና ገጾም ከይዶም። ከኤልያስ ልጅ ጋራ ወደ እርሻችን ፊታቸው ነው የሄዱ። እማእዜኑ ሖሩ ወለትየ? እማእዜኑ ሖሩ ወለትየ? ማእዜኑ ሖሩ ወለትየ? ወይ ከዓ መዓዝ እዮም ከይዶም እዛ ጓለይ? መቼ ነው የሄዱ ልጄ? ሃና በ9 ሰዓት፣ ሰዓት 9፣ በ9 ሰዓት፣ ሰዓት 9፣ 9 ሰዓት አካባቢ። እሺ፣ እናት ኣዶ ማለት እዩ። ምንተ ረከቦሙ ዘኢመጹ እስከ ናሁ? ምንተ ረከቦሙ ዘኢመጹ እስከ ናሁ? እንታይ ረኺብዎም እስካዕ ሕጂ ዘይመጹ? ምን አገኛቸው እስካሁን ያልመጡ? እምየ፣ ሃና ደግሞ ማለት እዩ። እምየ ኢትጽዐቂ፣ ኢትጽዐቂ ኢኮኑ ደቂቀ። እምየ ኢትጽዐቂ ኢኮኑ ደቂቀ። ኣደይ ኣይትሻቐሊ፣ መዓዝ ቆልዑ ኮይኖም? እናቴ አትጨነቂ፣ መች ልጆች ሆኑና። እናት እምድኅረ ወለድኪ ተአምሪ ናሁ አርምሚ። እምድኅረ ወለድኪ ተአምሪ ናሁ አርምሚ። ምስ ወለድኪ ክትፈልጢ ኢኺ። ሕጂ ትም በሊ፣ ሕጂ ስቕ በሊ። ከወለድሽ በኋላ ታውቂዋለሽ፣ አሁን ዝም በይ። ሃና እምየ ናሁ መጽኡ። ኣደይ ሕጂ መጺኦም። እምየ ናሁ መጽኡ። ኣደይ ሕጂ መጺኦም። እናቴ አሁን መጡ። እናት፣ እም፣ ኣዶ። ስምዖን ወልድየ ወልደ ኤልያስ ወልድየ። እንቋዕ በዳኅና መጻእክሙ። ስምዖን ወልድየ ወልደ ኤልያስ ወልድየ እንቋዕ በዳኅና መጻእክሙ። ትግርኛ። ስምዖን ወደይ፣ ወዲ ኤልያስ ወደይ፣ እንቋዕ ብደሓን መጻእኩም። ስምዖን ልጄ፣ የኤልያስ ልጅ ልጄ፣ እንኳን በደህና መጣችሁ። የወንድሜ ልጅ ማለት እዩ በኣምሓርኛ። ወዲ ኤልያስ ወደይ ንምባል የወንድሜ ልጅ፣ እንኳን በደህና መጣችሁ ስምዖን። ስምዖን ጐንደይነኑ እምየ ተሣሃለነ። ጐንደይነኑ እምየ ተሣሃለነ። ደንጒና ዲና ኣደይ ይቕረ በለና። ዘገየን እንዴ እናቴ ይቅር በይን ኣዶ። እወ ስምዖን ወልድየ ጐንደይክሙ ጥቀ። እወ ስምዖን ወደይ ዘንጊዕኩም ብጣዕሚ፣ ደንጒኹም ብጣዕሚ፣ ወይ ከዓ አዎ ልጄ በጣም ዘገያችሁ። ስምዖን ካልእ ወይ ከዓ ካልኣ ጊዜ ኢንደግም ከመዝ እምየ፣ ወይ ከዓ ካልኣ ጊዜ ኢንገብር ከመዝ እምየ። ካልእ ግዜ ከምዚ ኣይንገብርን ኢና ኣደይ። ሌላ ጊዜ እንደዚህ አናረግም እናቴ። ኣዶ፣ ኦሆ ስምዖን ወልድየ፣ ኦሆ ስምዖን ወልድየ። እሺ ስምዖን ወደይ፣ እሺ ስምዖን ልጄ። ሐና፣ ስምዖን እኁየ ተሐጸቡ እደዊክሙ ከመ ትሴሰይ ኀቢረነ ንብላዕ ማእደ አቅረብኩ ለክሙ ወለነ ኀቢረነ ንብላዕ። ስምዖን እኁየ ተሐጸቡ እደዊክሙ ከመ ንሴሰይ ኀቢረነ ለክሙ ወለነ። ስምዖን ሓወይ፣ ኢድኩም ተሓጸቡ፣ ሓቢርና ክንምሳሕ፣ ንዓኹምን ንዓናን ምግቢ ማእዲ ኣቕሪበ ኣለኹሞ። ስምዖን ወንድሜ፣ እጃችሁን ታጠቡ፣ ለእናንተና ለእኛ ማዕድ አቅርቤያለሁና ማለት እዩ። ስምዖን፣ ኦሆ እኅትየ ሐና፣ እሺ፣ ኦሆ እኅትየ ሐና፣ እሺ ሐና ሓፍተይ፣ እሺ ሐና እህቴ። እሺ እምበኣር ክቡራትን ክቡራንን ተኸታተልቲ መደብ ቋንቋ ግእዝ፣ ንሎሚ ዘዳለናዮ መደብ ነዚ ይመስል ነይሩ። ከም እትፈትውዎ ተስፋ ብምግባር ኣብ ቀጻሊ መደብ ክስካዕ ንራኸብ ሰሰናዩ ተመንየልኩም። ወስብሐት ለእግዚአብሔር ወለወላዲቱ ድንግል ወለመስቀሉ ክቡር። ሰላም።